ଶୁକମୁନି ଚନ୍ଦ୍ରବଂଶର ବର୍ଣ୍ଣନା କରି କହିଲେ, ପୁରୁରବାଙ୍କ ପୁତ୍ର ଆୟୁ ଏବଂ ତାଙ୍କ ପୁତ୍ର ହେଲେ ନହୁଷ। ମହାତେଜସ୍ୱୀ ଶୁନକଙ୍କଠାରୁ ବେଦରେ ପାରଙ୍ଗମ ସୌନକ ମୁନି ଜାତ ହେଲେ। ଏହାପରେ ଶୁକମୁନି ଇନ୍ଦ୍ର ରଜି ଉପାଖ୍ୟାନ ଏବଂ ରଜିଙ୍କ 500 ପୁତ୍ରଙ୍କ ବଧ କଥା ବର୍ଣ୍ଣନା କରିଛନ୍ତି। ନହୁଷଙ୍କର ଜ୍ୟେଷ୍ଠ ପୁତ୍ର ଯତି ରାଜପଦ ଦୁଃଖମୟ ଭାବି ତାହାକୁ ଗ୍ରହଣ କଲେ ନାହିଁ। ପିତା ଇନ୍ଦ୍ରାଣୀଙ୍କ ଉଦ୍ଦେଶ୍ୟରେ ଋଷିଙ୍କୁ ଭାର ବୁହାଇଥିବାରୁ ଋଷି ଭାର ବୋହି ନ ପାରି ନହୁଷଙ୍କୁ ଅଜଗର ସର୍ପ ହେବାର ଅଭିଶାପ ଦେଲେ। ନହୁଷ ଶାପ ଫଳରେ ଅଜଗର ରୂପେ ବନ ମଧ୍ୟରେ ପଡ଼ି ରହି ଉଦ୍ଧାର ପାଇଁ ଋଷିମାନଙ୍କୁ ପ୍ରାର୍ଥନା କଲେ। ସୁକବାଚ ଦ୍ୱାପର ଯୁଗ ଅବଶେଷେ ଧର୍ମନନ୍ଦନ କୁରୁ ବଂଶେ ଭୀମକୁ ବନେ ଖୋଜି ଜାନ୍ତେ ଭେଟ ହୋଇବ ତୋ ସଙ୍ଗତେ ଭୀମକୁ ବାନ୍ଧିଥିବୁ ତୁହି ସେ ପୁଣି ତୋର ପାଶେ ଯାଇ ଧର୍ମ କହିବେ ତୋତେ ଯିବେ ନିସ୍ତାର ତୋର ହେବ ତେବେ ହେମନ୍ତ ନହୁଷଙ୍କୁ କହି ସେ ମୁନି ଗଲେ ଦୟା ବହି ସେ ପୁଣି ଯୁଧିଷ୍ଠିର ତୁରେ ଧର୍ମ ବିଚାର କରି ଭଲେ ସର୍ପଜନୀରୁ ମୁଖ୍ୟ ହୋଇ ନିଜ ମନ୍ଦିରେ ମିଳେ ଯାଇ ସେ କଥା ଯଦି ସ୍ମରି ମନେ ନବସେ ନୃପତି ଆସନେ ଯଜାତି ଭାତୃଗଣ ତୁଲେ ରାଜା ହୋଇଲା ପିତୃ ବୋଲେ ସକଳ ରାଜ୍ୟ ହୋଇ ରାଜା ଧର୍ମେ ପାଳିଲା ଜନ ପ୍ରଜା ଶୁକ୍ର ଦୁହିତା ଦେବ ଜାନି ଶର୍ମିଷ୍ଠା ବୃଷର ଦୁଲଣୀ ଯଜାତି ବରି ବର ପଣି ବିବାହ କଲେ ଶୁଭ କ୍ଷଣୀ ହେମନ୍ତେ ସୁକ ବାକ୍ୟ ଶୁଣି ବୋଲେ ପରୀକ୍ଷା ନୃପମଣି ରାଜା ଉବାଚ ଭୌମୁନି ଅସମ୍ଭବ ବାଣୀ ସଂଶୟ ଲାଗିଲା ତା ଶୁଣି ଶୁକ୍ର ସ୍ୱଭାବେ ବ୍ରହ୍ମ ଋଷି ପୁଣି ଅଟନ୍ତି ଭୃଗୁ ବଂଶୀ ବ୍ରାହ୍ମଣ କ୍ଷତ୍ରିୟ କେ ମନ୍ତେ ବିବାହ କଲେ ବେଦ ମତେ ଏ ପ୍ରତିଲୋମ ପ୍ରାୟ ମଣି ଶୁକ ବୋଲନ୍ତି ତାହା ଶୁଣି ଶୁକବାଚ ଦିନେକ ବୃଷ ପର୍ବା ଘରେ ଶର୍ମିଷ୍ଠା କନ୍ୟା ଅନ୍ତପୁରେ ସଖୀ ସହସ୍ରେ ଘେନି ସଙ୍ଗେ ଜଳେ କ୍ରୀଡ଼ନ୍ତି ନାନା ରଙ୍ଗେ ସ୍ୱଭାବେ ନିଦା ଘର କାଳେ ଶୁକ୍ର ଦୁହିତା ସଖୀ ମେଳେ କୁସୁମ ବନ ମଧ୍ୟେ ମିଳେ ପୁଷ୍ପିତ ଦ୍ରୁମ ଶୀତ ଜଳେ ସେ ଜଳେ ପଶି ସର୍ପ କନ୍ୟା ସ୍ୱଭାବେ କମଳ ଲୋଚନା ବସ୍ତ୍ର ପାଲଟି ହ୍ରଦ କୂଳେ ଝାସି ପଶିଲେ ଶୀତ ଜଳେ क्रीडन्ति जले नाना रंगे जल सिंचन्ति अंगु अंगे हेमन्ते उमा महेश्वर आरोही वृषभ उपर बने चलन्ते तांकु देखि बेगे उठिले शशि मुखी सकळे उठी तार तुले संभ्रमे वसन पिंधिले शर्मिष्ठा संभ्रमे न जानी देवजानीर वस्त्र आनी सत्वरे कला परिधान ता देखि देवजानी मन कोपे कंपई थर हर कठोरे बोलई उत्तर देखए दासी मात्र होई वस्त्र पिंधिला मोरने एमन्ते देवजानी कथा सुनी शर्मिष्ठा मने व्यथा हेमन्ते बहु कोप कला सखींकी चाही आज्ञा देला मार बोइला कोप मने शर्मिष्ठा धरी ता बसने ओष्ट कामोड़ी अति कोपे ता वस्त्र पकाइला कूपे पुणी ताहारी हस्त धरी कूपे खेपिला कोप करी गला से आपणा मंदिर हेबे हो शुण नृपवर जजाति मृगयार अर्थे थिला से गहन बनस्थे तृषिते जल अन्वेषणे कूप देखिला तत्क्षणे कूपको चाही रूपमणि देखिला शुक्रर दुलणी उलग्ने वस्त्र खोजे जले ता देखि राजा बहेरे उत्तरी वस्त्र ताकु देला कन्या को जलु धरिला आनंदे हस्ते हस्त देई कूले स्थापिला दया बही से कन्या राजा मुख चाही गदगदे प्रेम भर होई बोलई शुण नृपमणि तुजे धइलु मोर पाणी
হস্ত তু দেলু মোর হস্তে মো স্বামী অন্য কে জগতে দেখিলু শরীর মোহর কাহি ধরিবি আন কর এ শাস্ত্র মতে বিচারন্তে ব্রাহ্মণে নবরিবে মতে কচ যে বৃহস্পতি বলা পূর্বে সে মতে সাপ দেলা সে সাপ নহিলা অন্তর এণু ক্ষত্রিয় বর মোর তার বচন রাজা ঘেনি সম্মত করি হই তুনি যজাতি নিজ পুরে গলা সে কন্যা মনে বিচারিলা কহিবি পিতা গে মুহি যে মন্তে বর লভিবই রোদন করি মন দুঃখে কহিলা পিতার সম্মুখে শুক্র যে তার বল শুনি ভবিষ্য কথা মনে গুণি বলই মুন্ডে দেই হস্ত ধিক মোহর পৌরহিত্য এ মন্তে মনে কোপ করি দুহিতা কর করে ধরে বৃষ পর্বার পুরে গলে সকোপে রাজাঙ্কু ভেটিরে গুরু বদনে কোপ দেখি সম্ভ্রমে আসন উপেক্ষি অনেক স্তুতি বাক্য কহি চরণে গড় ঘালি শোই শুক্রଙ୍କ ক্রোধ ক্ষণ মাত্র রহই সংসারে বিদিত बोलोई तार मुख चाहि आंभर दुहिता जेहि कन्या वाक्य तुमे घेन एहार इच्छा कर पूर्ण जजाति कुपु धरिला ए कन्या हस्ते हस्त देला मुए बेद वाक्य मते ब्राह्मणे बरी बिके मन्ते जेपरि कन्या हुए शांति ताबेगे कर तुनुपति बोलई शुक्रर दुहिता शुण तु आंभर बारता मो पिता जही मते देव शर्मिष्ठा मोर संगे थिब मु तार हेबी श्रेष्ठ नारी तो कन्या हेब परिवारी शर्मिष्ठा देव जानी तुले जजाति बरी विवाह कले शुक्र जजाति मुख चाही कहंती शुण नृप साई शर्मिष्ठा संगे सहवास कले लभिबु अति क्लेश शर्मिष्ठा तुले दिव्य नारी घेनी सतेक परिवारी